ଆସୁଛେ ଗୁଲାପ ୱାଇଜ୍, ବେଲବୁଡ଼ା ସାଇକ୍ଲୋନ୍ ଥି ବଦଲି ପାରେ ବଙ୍ଗୋପସାଗରନେ ହେଇଥିବା ଡିପ୍ ଡିପ୍ରେସନ୍। ଆଇଏମଡି ଡିଜି ମୃତ୍ୟୁଞ୍ଜୟ ମହାପାତ୍ରଙ୍କର ସୂଚନା। ଗୋପାଳପୁର ଠାନୁ 410 କିଲୋମିଟର ଦୂରେ କେନ୍ଦ୍ରଭୂତ। ଗୋପାଳପୁର କଳିଙ୍ଗପଟ୍ଟନମ ମଝାନେ ଆଏବାର କାଏଲ ଲ୍ୟାଣ୍ଡଫଲ୍। କୋଭିଡ୍ ଲାଗି ଇଥିର୍ ଭିଲ୍ ବିନା ଭକତନେ ହେବା ଛତର ଯାତ୍ରା। ଆଏବାର ଅକ୍ଟୋବର 13କେ ମା ମାଣିକେଶ୍ୱରୀଙ୍କର ତିହାର। 144 ଧାରା ଜାରି କରବାର୍‌କେ ଜିଲ୍ଲା ପ୍ରଶାସନର ନିଷ୍ପତ୍ତି। ବାହାରଲା ୟୁପିଏସସି ସିଭିଲ୍ ସର୍ଭିସ୍ 2020 ରେଜଲ୍ଟ। 294 ର୍ୟାଙ୍କ ରଖି କମାଲ କଲେ ଝାରସୁଗୁଡ଼ା ରୀନା ପ୍ରଧାନ। ମେରିଟ୍ ଲିଷ୍ଟ ଥି ସମ୍ବଲପୁରର ଅଙ୍କିତ ବର୍ମାଙ୍କର ଭିଲ୍ ରହିଛେ ନାଁ। ପଞ୍ଚଭୂତନେ ବିଲୀନ ହେଲା ଓଟିଭି ଚିଫ୍ ରିପୋର୍ଟର ଅରିନ୍ଦମ ଦାସଙ୍କର ପାର୍ଥିବ ଶରୀର। କେନ୍ଦୁଝର ନିଜର ଜନମ ମାଏଟ୍ ରାଇକଲାନେ ହେଲା ଶେଷ କାମ। ରାଜ୍ୟର ଭିନ୍ ଭିନ୍ ଜାଗାନେ ଆତ୍ମାର ସଦ୍‌ଗତି ଲାଗି ଶୋକ ସଭା। ବାପକୁ କିଡନୀ ଦେଇକରି ଜୀବନ ବଚାଲେ ଝି। କଳାହାଣ୍ଡି କୋକସରା ବ୍ଲକ ଲଡୁଗାଁନେ ବାପ୍ ଝିର୍ ନିଆରା କାହାନୀ। ଗାଁର ସୁନୀଲ ଗର୍ଗକୁ କିଡନୀ ଦେଇକରି ଜୀବନ ବଚାଲା ଝି ସଲୋନୀ। ବିନା ଭକତନେ ହେବା ଇଥର ଭିଲ୍ ଛତର ଯାତ୍ରା। କଳାହାଣ୍ଡି ଭବାନୀପାଟଣାର ମା ମାଣିକେଶ୍ୱରୀଙ୍କର ଛତର ଯାତ୍ରା ବିଧି ହିସାବେ ଯାହା ହେବା। ହେଲେ ଇ ବଛର ଭିଲ୍ କୋଭିଡ୍ ଗାଇଡଲାଇନ୍ ମାନିକରି ଇ ଭିତରେ ଏକା ଛତର ଯାତ୍ରା ହେବା। ଏବାର ଅକ୍ଟୋବର 13ନେ ବିନା ଭକତନେ ତିହାର ମନା ହେବା। ଇ ନେଇକରି କଲେକ୍ଟରଙ୍କର ଅଧ୍ୟକ୍ଷତାନେ ଗୁଟେ ପ୍ରସ୍ତୁତି ମିଟିଂ ହେଇଛେ। ସେନ୍ତା ଦୁର୍ଗା ମାଙ୍କର ପୂଜା ଭିଲ୍ କୋଭିଡ୍ କଟକଣା ଭିତରେ ହିଁ ହେବା। ସଭେ ଦୁର୍ଗା ମାଙ୍କର ଦର୍ଶନ କରବାର ଉପରେ କଟକଣା ରହିଛେ। ଏସ୍ଆରସି ଅଫିସରୁ ଗୋଟେ ଗାଇଡ଼ଲାଇନ୍ ଆସିଛି କୋଭିଡ଼ ପାଣ୍ଡେମିକକୁ ନଜର ରଖିକି। ସେ ଲାଇଟ୍ରେ ଆମର ଡିସ୍କସନ୍ ହେଲା ଆଉ ସମସ୍ତେ ଆଗ୍ରି କରିଛନ୍ତି ଏସ୍ଆରସିଙ୍କ ଯେଉଁ ଗାଇଡ଼ଲାଇନ୍ ଅଛି ତାର ପାଳନ ହେବ। ଏ ବର୍ଷ ମଧ୍ୟ ଯେମିତି ଗତ ବର୍ଷ ହେଇଥିଲା, ସବୁ ରିଚୁଆଲ୍ସ କରାଯିବ ମାଙ୍କ, କିନ୍ତୁ ପବ୍ଲିକ୍ ପାର୍ଟିସିପେସନ୍, ପ୍ରସେସନ୍, ସେଟା ଆଲାଉ ହେବ ନାହିଁ। 13 ତାରିଖ ଦିନ ଅଛି, 13 ଅକ୍ଟୋବରକୁ। ସେଦିନ ସକାଳେ 6ଟାରେ ପୂଜାର ଟାଇମିଂ ଅଛି। ପୂଜା ସରିଲା ପରେ ଛତର ବାହାରିବ। ମନ୍ଦିର ଏଣ୍ଟ୍ରି ପାଇଁ 7 ଟୁ 7:30 ଏମିତି ଟାଇମ୍ ଡିସାଇଡ଼୍ ହେଇଛି। ତ ସେ ସମୟ ଭିତରେ ଆମେ ମାଙ୍କୁ ପହଞ୍ଚାଇ ଦେବୁ। କଳାହାଣ୍ଡି ସାହାଜଖୋଲ ଜଙ୍ଗଲେ ବନ ବିଭାଗର ଚଢ଼ଉ। ପାଖାପାଖି 8 ହେକ୍ଟର ଗଛ କାଟୁଥିଲା ବେଲକେ 20 ଜଙ୍ଗଲ ସଫା କରୁଥିବା ଲୋକକୁ ଗିରଫ କରିଛେ ପୁଲିସ। ଜିଲ୍ଲାର ସାହାଜଖୋଲ ଜଙ୍ଗଲେ ଝମେଲା କମବାର ନାଁ ନାଇଁ ନେବାର। ଗଲା କିଛି ମାସ ଆଘନୁ ଇ ଜଙ୍ଗଲ କଟାକେ ନେଇକରି କଳାହାଣ୍ଡିର ଗାଁ ଲୁକେ ଆର୍ ନବରଙ୍ଗପୁର ଅଞ୍ଚଳନୁ ରହୁଥିବାର ବନବାସୀ ମୁହାଁମୁହିଁ ହେଇଥିଲେ। ଗୁଟେ ସମସ୍ୟାର ସମାଧାନ ନାଇଁ ହୋନ୍ ନବରଙ୍ଗପୁର ଅଞ୍ଚଳନୁ ଗୁହଡ଼େ ଲୋକ୍ ଆସିକରି 8 ହେକ୍ଟର ଜଙ୍ଗଲ ସଫା କରିଥିବାର ଅଭିଯୋଗ ହେଇଛେ। ଇମାନେ ମକା ଚାଷ ଲାଗି ଜଙ୍ଗଲ ସଫା କରୁଥିବାର କୁହା ହଉଛେ। ଧରମଗଡ଼ ରେଞ୍ଜ ବନ ବିଭାଗ ତରଫୁ ଚଢ଼ଉ କରି 20 ଜଣକୁ ଗିରଫ କରି କୋର୍ଟ ଫରୱାର୍ଡ କରାଯାଇଥିବାର ଧରମଗଡ଼ ରେଞ୍ଜ ଅଫିସର କହିଛନ୍। ଏମାନେ ନବରଙ୍ଗପୁର ଲୋକ 20 ଜଣ ଆସିକିରି ଆମ ସାହାଜଖୋଲ ଆର୍ଏଫ୍ରେ କାଟୁଥିଲେ, ତାଙ୍କୁ ଆରେଷ୍ଟ କରିକିରି କୋର୍ଟ ଫରୱାର୍ଡ କରାଯାଇଛି। ଏଇଟା 2 ଦିନ ହଉଛି ଆରମ୍ଭ କରିଥିଲେ। ଏଇଟା ଛୋଟ ଛୋଟ ଗଛମାନଙ୍କୁ କାଟିକି ସଫା କରୁଥିଲେ। ଚଢ଼ଉ ହେଇକିରି ତାକୁ ଆରେଷ୍ଟ କରିକିରି କୋର୍ଟ ଫରୱାର୍ଡ କରାଯାଇଛି। ୟୁପିଏସସି ପରୀକ୍ଷାନେ 194 ର୍ୟାଙ୍କ ପାଇଛନ୍ ଝାରସୁଗୁଡ଼ାର ଝି ଡାକ୍ତର ରୀନା ପ୍ରଧାନ। ଛୋଟ ବେଲୁ ନିଜର ବାପାଙ୍କର କାମକେ ଦେଖିକରି ଆଇଏଏସ୍ ଅଫିସର ହେବେ ବୋଲି ସପନ ଦେଖୁଥିଲେ। ଆର୍ +2 ପାଠ ପଢ଼ା ଉତାରୁ ଡାକ୍ତରୀ ଲାଇନ୍ ଥି ଗଲେ ଭିଲ୍ ନିଜର ଆଇଏଏସ୍ ସପନ ନାଇଁ ଛାଡ଼ିଥାଇ। ଦୁରିଆ ଅଞ୍ଚଲନେ ଥିବାନୁ ନେଟୱାର୍କ ସୁବିଧା ନାଇଁ ଥିଲା, ହେଲେ ନିଜର ମେହନତ ଥି କେନ୍ସି ଢିଲ୍ ନାଇଁ କରି ଯାହା ରେଜଲ୍ଟ ଆଏଜ୍ ପାଇଛନ୍ ରୀନା ପ୍ରଧାନ। ରୀନାଙ୍କର ସଫଳତା ଉତାରୁ ଇହାଦେ ସବୁଆଡ଼ୁ ପ୍ରଶଂସା ମିଲୁଛେ। ଆର୍ ଇତାର ସବୁ ଶ୍ରେୟ ସେ ନିଜର କୁଟୁମ ଲୋକକୁ ଆର୍ ମହାପ୍ରଭୁଙ୍କୁ ଦେଇଛନ୍। ଏଇ ଜର୍ଣ୍ଣି ମୋର ସିଭିଲ୍ ସର୍ଭିସର ଜର୍ଣ୍ଣି 3 ବର୍ଷ ହେଲାଣି ମୁଁ ପ୍ରିପାରେସନ୍ କରୁଛି। ଆଉ ମୁଁ ମାନେ ମେଡ଼ିକାଲ ଅଫିସର ହିସାବରେ ମୁଁ କାର୍ଯ୍ୟରତ ଅଛି। ବହୁତ ମୁସ୍କିଲ ଥିଲା, ଆଉ ପର୍ଟିକୁଲାରଲି କରୋନା ଟାଇମ୍ରେ ମୋ ପାଖରେ ଆହୁରି ରେସ୍ପନ୍ସିବିଲିଟି ବଢ଼ି ଯାଇଥିଲା। ତା ଭିତରେ ବି ମୁଁ ଦୃଢ଼ ନିଶ୍ଚିତ ଥିଲି ଯେ ମୋତେ ଯେମିତି ହେଲେ ବି ଆଇଏଏସ୍ ଏକ୍ଜାମ୍ କ୍ରାକ୍ କରିବାର ଅଛି। ଆଉ ତେଣୁକରି ଯେତିକି ବି ଟାଇମ୍ ମିଳୁଥିଲା, ମୁଁ ତାର ବହୁତ ଜୁଡ଼ିସିୟସଲି ୟୁଜ୍ କରୁଥିଲି, ଆଉ ଆଜି ଏ ସଫଳତା ପାଇଛି। ରାଉରକେଲା ସହରେ କାମ କରୁଥିବାର ଜର୍ଣ୍ଣାଲିଷ୍ଟମାନେ ଓଟିଭିର ସିନିୟର ରିପୋର୍ଟର ସ୍ୱର୍ଗତ ଅରିନ୍ଦମ ଦାସଙ୍କୁ ଶ୍ରଦ୍ଧାଞ୍ଜଳି ଦେଇଛନ୍। ଅରିନ୍ଦମ ଓଡ଼ିଆ ସାମ୍ବାଦିକ କ୍ଷେତ୍ରନେ ଥିଲେ ଇଗଲ, ନୂଆ ପିଢ଼ି ଲାଗି ଥିଲେ ପ୍ରେରଣା। ଆଜି ସହରେ କାମ କରୁଥିବାର ଜର୍ଣ୍ଣାଲିଷ୍ଟମାନେ ଅରିନ୍ଦମକୁ ସେକ୍ଟର 3 ଜଗନ୍ନାଥ ମନ୍ଦିର ଏରିଆନେ ଦେଇଛନ୍ ଶ୍ରଦ୍ଧାଞ୍ଜଳି। ସିଆଡ଼େ ଅରିନ୍ଦମଙ୍କର ଶ୍ୱଶୁର ଘର ରାଜଗାଙ୍ଗପୁର ଭଞ୍ଜ କଲୋନୀନେ ଥିଲା। ଇହାଦେ ସେନୁ ଭିଲ୍ ଲାଗଲେସର ଆର୍ ଆଖର ପାଖର ଲୁକେ ତାଙ୍କୁ ନୁରି ହେଉଛନ୍। ସିଆଡ଼େ ରାଜଗାଙ୍ଗପୁରର ସେଣ୍ଟ ଆର୍ଟିଷ୍ଟ ରାଜୁ ସାହୁ ତାଙ୍କୁ ଶ୍ରଦ୍ଧାଞ୍ଜଳି ଦେଇକରି ବାଲିଥି ତାଙ୍କର ପ୍ରତିମୂର୍ତ୍ତି ବନେଇଛନ୍। ମୁଁ ତ ଦେଖିଲା ଭିତରେ ବର୍ତ୍ତମାନ ଭିତରେ ଯେତିକି ସାମ୍ବାଦିକ, ୟଙ୍ଗ ସାମ୍ବାଦିକ ଦେଖିଛି, ତା ଭିତରେ ଗୋଟେ ବହୁତ ମେଚିଓର୍ଡ ଏବଂ ବହୁତ ଡେୟାରିଂ ଲାଗେ ମୋତେ। ଲାଷ୍ଟ ତାଙ୍କର ଯେତେବେଳେ ପୁଅଟେ ହେଇଥିଲା, ସେତେବେଳେ ମୋତେ ଫୋନ୍ କରିଥିଲେ। ତ ମଝି ମଝିରେ କିଛି ସମୟ ସେ ଫୋନ୍ କରନ୍ତି, ତାଙ୍କର ଭଲ ମନ୍ଦ ଯାହା ହୁଏ କିମ୍ବା ମୋର ଭଲ ମନ୍ଦ ପଚାରେ, କେମିତି ଅଛନ୍ତି, କ'ଣ ଅଛି। ମୁଁ ଯଦିଓ ମୋ 2.5 ବର୍ଷ ଉପରେ ହେଲାଣି ମୁଁ ଆସିଗଲିଣି, କିନ୍ତୁ ମଝି ମଝିରେ ସେ ଫୋନ୍ ଫାନ୍ କରି ବୁଝିବେ, ସେ ପର୍ସନାଲ୍ ଟଚ୍ଟା ତାଙ୍କର ଥିଲା। ବାପାଙ୍କୁ କିଡନୀ ଦେଇ ଜୀବନ ବଞ୍ଚାଲେ ଝି। ଏନ୍ତା ନିଆରା ଘଟଣା ଦେଖବାର୍ କେ ମିଲିଛେ କଳାହାଣ୍ଡି କୋକସରା ବ୍ଲକ ଲଡୁଗାଁ ଠାନେ। ଗାଁରେ ସୁନୀଲ ଗର୍ଗ ଗଲା କିଛି ଦିନ ହେଲା କିଡନୀ ରୋଗେ ବିମାର ହେଇକରି ଟ୍ରିଟମେଣ୍ଟ ହେଉଥିଲେ, ହେଲେ କେନ୍ସି ରକମେ ଭଲ୍ ନାଇଁ ହେଲାନୁ। ଶେଷେ ତାଙ୍କର ଝି ସଲୋନୀ ଗର୍ଗ ନିଜର କିଡନୀ ଦେଇକରି ବାପାଙ୍କର ଜୀବନ ବଞ୍ଚେଇଛନ୍। ଦିଲ୍ଲୀର ମେଦାନ୍ତ ହସ୍ପିଟାଲ ନେ ରାୟପୁରର ସମାଜସେବୀ ଡାକ୍ତର ସୁନୀଲ ଅଗ୍ରୱାଲଙ୍କର ସାହାଯ୍ୟ ନେ ଭର୍ତ୍ତି ହେଇଥିଲେ। ମେଦାନ୍ତ ହସ୍ପିଟାଲ ନେ ଠିକ୍ ହିସାବେ କିଡନୀ ପ୍ରତ୍ୟାରୋପଣ ହେବାର ସାଙ୍ଗେ ବାପ୍ ଆର୍ ଝି ଦୁହେଁ ଭଲ୍ ଥିବା ଡାକ୍ତର ସୂଚନା ଦେଇଛନ୍। 6 महीने पहले मैंने चेन्नई में दिखाया था, तो उस समय मेरा क्रिएटिनिन लेवल 5 पॉइंट समथिंग चला गया था। तो उससे मतलब डॉक्टर बोला था किडनी ट्रांसप्लांट करने को चेन्नई अपोलो में। तो उसके बाद फिर हमने दिल्ली मेदांता में दिखाया था, तो वो भी बोला कि तुरंत ट्रांसप्लांट करना पड़ेगा। तो बोला कि घर का ही लेना पड़ेगा फैमिली मेम्बर से। तो हम लोग मतलब फिर बाहर से मतलब ट्रायल नहीं किए, तो फिर घर का ही मैचिंग करके हम लोगों को लेना पड़ा अपना किडनी। मतलब हमारी बेटी दी। बेटी, आजकल बेटों से भी कम नहीं है। मंथ हुआ है, हमको पता चला कि पापा को किडनी प्रॉब्लम है। पहले हम लोगों ने अपोलो चेन्नई में कंसल्ट किया था और सेकंड ओपिनियन के लिए हम लोगों ने गुड़गांवा मेदांता मेडिसिटी में कंसल्ट किया और दोनों ही जगह में डॉक्टर ने ये बताया कि पापा को किडनी ट्रांसप्लांट की नीड है। और जैसे कि हमारे घर पे किसी का ब्लड ग्रुप सेम नहीं है पापा का और पापा से, तो लास्ट में मैंने ये डिसीजन लिया कि मैं ही दूंगी किडनी। घर पे कोई भी इस चीज़ को लेके एग्री थे नहीं, बट उनको सेव करना ज़्यादा इम्पोर्टेंट लगा। और डॉक्टर से कंसल्ट करने के बाद मुझे ये चीज़ पता चली कि एक किडनी के साथ सर्वाइवल ईजी है। Organ donation is insufficient due to lack of awareness. Their relatives were initially not agreed. I convinced them one person can live his or her full lifespan with single kidney. ଇଟା ବର୍ତ୍ତମାନ ସମାଜ ଲାଗି ସେ କିଡନୀ ଦାନ କରି କରି ଗୁଟେ ଉଦାହରଣ ସୃଷ୍ଟି କରିଛନ୍। କଳାହାଣ୍ଡି ଜିଲ୍ଲାନୁ ଇଙ୍ଗିତ ପଣ୍ଡା, ଓଟିଭି। ଦିଲ୍ଲୀନୁ ଗୁଟେ ଦୁଇ ଜନିଆ ଟିମ୍ ସୁନ୍ଦରଗଡ଼ ଜିଲ୍ଲା ଗସ୍ତ ନେ ଆସିଛନ୍। କେନ୍ଦ୍ର ସରକାରଙ୍କର ରୁରାଲ ଡେଭଲପମେଣ୍ଟ ବିଭାଗର ମନିଟରିଂ ଡିଭିଜନ ଏନ୍ଏଲ୍ଏମ୍ ସେକ୍ସନ ତରଫୁ ଗୁଟେ ଟିମ୍ ଆଏଜ୍ ଭିନ୍ ଭିନ୍ ପଞ୍ଚାୟତ ବୁଲିଛନ୍। ବୀରକେରା ପଞ୍ଚାୟତ ଆର୍ ଦଲକି ପଞ୍ଚାୟତ ବୁଲି ତଥ୍ୟ ନେଇଛନ୍। କେନ୍ଦ୍ର ସରକାରଙ୍କର ତରଫୁ ଆସୁଥିବାର ଯୋଜନା ଲୋକଙ୍କର ପାସ୍କେ ପୁହଞ୍ଚୁଛେ କି ନାଇଁ, ସେ ନେଇକରି ଟିମ୍ ଯାଞ୍ଚ କରୁଛେ। ପହେଲା ଦଲକି ପଞ୍ଚାୟତ ଆର୍ ପଛେ ବୀରକେରା ପଞ୍ଚାୟତ ଅଫିସକେ ଯାଇକରି ଟିମ୍ ଭିନ୍ ଭିନ୍ ବାବଦେ ଲୋକଙ୍କର ସାଙ୍ଗେ କଥା ହେଇଛନ୍। ପ୍ରତୁଲ ଚନ୍ଦ୍ରାଙ୍କର ନେତୃତ୍ୱନେ ଗୁଟେ ଟିମ୍ ଯାଞ୍ଚ କରିଛେ। ପ୍ରଧାନମନ୍ତ୍ରୀ ଆବାସ ଯୋଜନା, ମନରେଗା, ପେନସନ, ପ୍ରଧାନମନ୍ତ୍ରୀ ଗ୍ରାମ୍ୟ ସଡ଼କ ଯୋଜନା ମେତାର ଭିନ୍ ଭିନ୍ ରିପୋର୍ଟ ନେଇଛନ୍। ଯେଉଁ ନ୍ୟାସନାଲ୍ ଟିମ୍ ଆସିଛନ୍ତି, ସେମାନେ ଯେଉଁ ମନିଟରିଂ କରୁଛନ୍ତି, ମନିଟର ଟିମ୍ ଅଟେ, ଯେଉଁଟାକି ଇନ୍ଦିରା ଆବାସ ଯୋଜନା ଉପରେ ମନିଟର କରୁଛନ୍ତି, ମନରେଗା ଉପରେ କରୁଛନ୍ତି, ଆମର ଏସ୍ଏଚଜି, ଯେଉଁ ଓଏଲ୍ଏମ୍ର ଏସ୍ଏଚଜି ଅଛି, ତା ଉପରେ କରୁଛନ୍ତି। ତାପରେ ସୋସିଆଲ ସିକ୍ୟୁରିଟି ସ୍କିମ୍ ଅଛି, ପ୍ରଧାନମନ୍ତ୍ରୀ କୃଷି ସିଚାଇ ଯୋଜନା ଅଛି, ତା ବିଷୟରେ କରୁଛନ୍ତି। ତାପରେ ଆଉ ଯେଉଁ ପ୍ରଧାନମନ୍ତ୍ରୀ ଗ୍ରାମ ସଡ଼କ ଯୋଜନା, ତା ଉପରେ ବି ଏମାନେ କରୁଛନ୍ତି। भी मनरेगा के अंदर काम कर रहा है, मैं अभी नोट किया हूँ। मैं यहाँ दो काम हो रहा है, एक लैंड लेवलिंग का, ग्राउंड का, प्ले ग्राउंड का, उसको मैं देखने जाऊँगा। रोड भी बन रहा है, भाई लोग बोले कि बरसात के पहले शुरू हुआ है, फिर अभी स्टॉप है, उसको मैं देखूँगा, फोटो खींचूँगा और रिपोर्ट में डाल दूँगा। यहाँ लोग जागरूक नहीं हैं, जागरूक होना बहुत ज़रूरी है। जब तक जागरूक नहीं होंगे लोग, मुश्किल है विकास का पहुँचना। उदाहरण के लिए मैं बता रहा हूँ, पेंशन मिल रहा है, मालूम नहीं है कि पेंशन कहाँ से आ रहा है, केंद्र सरकार कितना दे रही है, राज्य सरकार कितना दे रही है, लोगों को पता नहीं है। ये जागरूकता होना चाहिए। ଜୁଆନଙ୍କର ପର୍ଯ୍ୟଟନ ଚିନ୍ତା। ନୂଆପଡ଼ା ଜିଲ୍ଲା ପଏରଗାଁର ଜୁଆନମାନେ ନିଜର ଚେଷ୍ଟାନେ ଜଳପ୍ରପାତମାନଙ୍କର ସଫାସୁତୁରା କରି ରାସ୍ତା ବନେଇଛନ୍। ଜିଲ୍ଲାର କୋମନା ପାସେ ପଏରଗାଁ ଜଙ୍ଗଲ ଡଙ୍ଗର ଘେରା ଥିଲା ବେଲକେ ଲୋକଙ୍କର ମନକେ ଛିଁଲା ମେତାର ଜଳପ୍ରପାତ ଭିଲ୍ ରହିଛେ। ହେଲେ ଦେଖରେଖ ଅଭାବନୁ ପୁରା ଅଞ୍ଚଳ ଅସ୍କଟ ହେଇକରି ପଡ଼ିଛେ। ଏଥିଲାଗି ପର୍ଯ୍ୟଟକର ଯା ଆସନେ ସୁବିଧା ଲାଗି ଗାଁର ଜୁଆନମାନେ ଘାସ ବୁଦାକେ ସଫା କରି ରାସ୍ତାଘାଟ ବନେଇଛନ୍। ଆରୁ ଆଡ଼େ ଗାଁର 10 ଜଣ ଜୁଆନଙ୍କର ଏନ୍ତା ଚେଷ୍ଟାକେ ସ୍ଥାନୀୟ ଲୋକେ ପ୍ରଶଂସା କରିଛନ୍। ହେଲେ ଗାଁ ଲୋକେ ଅଞ୍ଚଳର ବିକାଶ ଲାଗି ଦାବି କରିଛନ୍। ସିଆଡ଼େ ଜଳପ୍ରପାତର ବିକାଶ ଲାଗି ବନ ବିଭାଗ ଆର୍ ପର୍ଯ୍ୟଟନ ବିଭାଗ ସାଙ୍ଗେ କଥା ହେଇକରି ଜଲ୍ଦି ସମସ୍ୟାର ସମାଧାନ କରବାର୍କେ କୋମନା ବିଡିଓ କହିଛନ୍। ଆମର୍ ପଏର ଗାଁରୁ 1 କିଲୋମିଟର ଦୂରରେ ଗୋଟେ ନରସିଂହନାଥ ବୋଲି ଗୋଟେ ଡ୍ୟାମ୍ ଅଛେ, ଆରୁ ତାର୍ ଉପରେ ଏଇଟା ପାଣି ପଡୁଛେ। ରାସ୍ତାଘାଟର ଅଭାବ ଲାଗି କୌଣସି ଲୋକ୍ ଏଠାକେ ନି ଆସବାର୍। ଆମର ଗାଁର ଭାଇମାନେ ସମସ୍ତେ ମିଶଲୁ ଆର୍ ଗୋଟେ ବିଚାର କଲୁ ଯେ ଏଥିରେ ଗୋଟେ ଆମେ ହେଲେ କାମ କରୁ ଆରୁ ଏଥିରେ ରାସ୍ତାଘାଟ ବନେଇକରି କିଛି ପର୍ଯ୍ୟଟକମାନେ ଆସିକରି ଏନେ ଉପଭୋଗ କରବେ, ଭୋଜିଭାତି କରି କରି। ସେଥିର୍ ଲାଗି ଆମେ ଏ ରାସ୍ତା ତିଆରି କଲୁ ଆଜ୍ଞା। ଆମେ ଶୁଣିଥିନୁ ଇ ମାନେ ପର୍ଯ୍ୟଟନ ସ୍ଥଳୀ ବିଷୟରେ ଯେ ବହୁତ ସୁନ୍ଦର ଝରଣାଟେ ଅଛେ ଆଉ କିଛି ଲୋକ୍ ଆସନ୍ ବୋଲିକରି। ଆଉ ବାସ୍ତବିକ ଆମେ ଆସ୍ଲା ପରେ ଦେଖୁଛୁ ବହୁତ ବଢ଼ିଆ ଜାଗାଟେ, ମନୋରମ ମାନେ ଜାଗା ଏ। ପ୍ରକୃତିର ମାନେ ଉପଭୋଗ କରି ହଉଛେ, ଝରଣା ଅଛେ, ବହୁତ ସୁନ୍ଦର ପ୍ରାକୃତିକ ଦୃଶ୍ୟ ଦିଶୁଛେ। ଆଉ ବାକି ଇଟା ଯେ ଏତ୍କି ସୁନ୍ଦର ଜାଗା ଅଛେ ମାତ୍ର କୁମନା ବ୍ଲକରୁ 2-3 କିଲୋମିଟର ଡିଷ୍ଟାନ୍ସରେ, କିନ୍ତୁ ପର୍ଯ୍ୟଟନ ବିଭାଗ ଟିକେ ତାହାକେ ଯଦି ଭଲ୍ କରି ରାସ୍ତାଘାଟ କରତା ବେଲେ ଆଉ କିଛି ଲୋକ୍ ଆସିପାରତେ। ମୁଁ ଯେହେତୁ ପ୍ରାପ୍ତ ସୂଚନା ପ୍ରକାରେ ମୁଁ ଆଜି ଜାଣିବାକୁ ପାଇଲି ଯେ ସେଠି ଗୋଟେ ୱାଟରଫଲ୍ ଅଛି। ମୁଁ ପର୍ଯ୍ୟଟନ ବିଭାଗ, ତା ସହିତ ଜଙ୍ଗଲ, ବନ ବିଭାଗ ସହିତ ମୁଁ କଥାବାର୍ତ୍ତା କରିକି ତାର ପ୍ରପୋଜାଲ ଦିଆଯିବ। ଟ୍ରାନ୍ସଫର୍ମର ଲାଗିଛେ, ତାର ଘିଚା ହେଇଛେ, ମିଟର ଭିଲ୍ ବସିଛେ, ହେଲେ ଲାଇନ୍‌କେ ଟାକି ବସିଛନ୍ ପଡ଼ାବାସୀ। ଖଡ଼ିଆଲ ବ୍ଲକ ତୁକଲା ଗାଁର କୈବର୍ତ୍ତ ପଡ଼ାନେ ଲାଇନ୍ ଲାଗି ହଇରାଣ ହଉଛନ୍ 20 କୁଟୁମ୍। 3 ବଛର ଆଘନୁ ପ୍ରଧାନମନ୍ତ୍ରୀ ଆବାସ ଯୋଜନାନେ ଘର ବନେଇ କରି ସଭେ ରହୁଛନ୍। 1.5 ବଛର ଆଘନୁ ଦୀନ ଦୟାଲ ଯୋଜନାନେ ପଡ଼ାକେ ଲାଇନ୍ ଲାଗିର୍ ଖୁଣ୍ଟି ଆର୍ ଟ୍ରାନ୍ସଫର୍ମର ଲଗା ହେଇଛେ। ହେଲେ ଏବ୍ ତକ୍ କେନ୍ସି ସୁବିଧା ପାଉନାଇଥିବାର ଗାଁ ଲୋକେ ଅଭିଯୋଗ କରିଛନ୍। ଆର୍ ଆଡ଼େ ହପ୍ତେ ଭିତରେ ଲାଇନ୍ ସୁବିଧା ମିଲବା ବୋଲିକରି ଜେଇ କହିଛନ୍। 3 ବର୍ଷ ହେଇଗଲା ଟ୍ରାନ୍ସଫର୍ମର ଦେଇକରି, କିନ୍ତୁ ଘର ଘରକେ କନେକ୍ସନ୍ ନାଇଁ ଦେବା। ଏଠାରେ 20 ଜଣ ପରିବାର ପ୍ରଧାନମନ୍ତ୍ରୀ ଆବାସ ଯୋଜନା ଘର ପାଇକରି ରହୁଛୁଁ। ଅନ୍ଧାର ରାତି ବହୁତ ଅସୁବିଧା ହଉଛେ ଆମକେ। ପିଲା ଛୁଆର ପଢ଼ବାର ଅସୁବିଧା ହଉଛେ, ଲାଇଟ୍ ଫାଇଟ୍‌ର ଚାର୍ଜ କରି ନି ପାରବାର ଆମେ। ହେଲେ 1.5 ବର୍ଷର କଥା ନାଇଁ, ସେ ଜିନ୍ଦଗି ଭର ନାଇଁ ଲାଗିଥାଏ। ହେଟାକେ ଗତ ବର୍ଷ ଟ୍ରାନ୍ସଫର୍ମର କରି କରି ଲଗା ହେଇଛେ। ଆଜ୍ଞା। ଟ୍ରାନ୍ସଫର୍ମରଟା ଚାର୍ଜ ନାଇଁ ହେବାର, ଆଜିକେ ହାଇ ଇଣ୍ଡକ୍ସନ 132 ଉପରେ ଯାଇଛେ। ଆଜ୍ଞା। ହେଲା, ସେ ବର୍ଷା ମାସଟା ଚାର୍ଜ କରୁଥିଲେ, ଇଣ୍ଡକ୍ସନ ହଉଥିଲା ଯେ ମୁଁ ମନା କଲି। ଆଜ୍ଞା। ବର୍ଷା ଫର୍ଷା କମେଇ ଯାଉ, ଚାର୍ଜ କରବ ବୋଲିକରି। ଯେତେ ଶୀଘ୍ର ହେବା 2-4 ଦିନ ଭିତରେ ବି କରିଦେବେ ପିଲା ଯାଇକି। ପଶ୍ଚିମ ଓଡ଼ିଶା ରଜା ତିହାର ସଇଲା ଉତାରୁ ଇହାଦେ ସବୁନେ ଚାଲିଛେ ନୂଆଖାଇ ଭେଟଘାଟ କାର୍ଯ୍ୟକ୍ରମ। ଗଲାକାଲି ବେଲବଡ଼ା ବଲାଙ୍ଗୀର ଜିଲ୍ଲା ପ୍ରଶାସନ ଆର୍ ଜିଲ୍ଲା ସଂସ୍କୃତି ପରିଷଦ ଦ୍ୱାରା ସ୍ଥାନୀୟ ପିଆର ହାଇସ୍କୁଲ ପରିସରରେ ନୂଆଖାଇ ଭେଟଘାଟ କାର୍ଯ୍ୟକ୍ରମ ଅନୁଷ୍ଠିତ ହୋଇଯାଇଛେ। ଇ କାର୍ଯ୍ୟକ୍ରମନେ ମେନ୍ କୁନୁଆ ହିସାବେ ଓଟିଡିସି ଅଧ୍ୟକ୍ଷା ଶ୍ରୀମୟୀ ମିଶ୍ରଙ୍କର ସାଙ୍ଗେ କଲେକ୍ଟର ଚଞ୍ଚଲ ରଣା, ଏସପି ନିତିନ କୁଶଳକର ସଭୁଏ ଯୋଗ ଦେଇଥିଲେ। ଇ ଅବସରରେ ବହୁଟେ ମାନ୍ୟଗଣ୍ୟ ସିଙ୍ଗର ଆର୍ କଲାକାରମାନକୁ ସମ୍ମାନିତ କରାହେଇଥିଲା। ସଭା ଉତାରୁ ସାଂସ୍କୃତିକ କାର୍ଯ୍ୟକ୍ରମନେ ଦୁଲକି ଉଠିଥିଲା ପୂରା ପରିବେଶ। ଲୋଇସିଂହାର ଶଙ୍କର ଆଣ୍ଡ ଗ୍ରୁପ ସମ୍ବଲପୁରୀ କୋଶଲି ଲୋକଗୀତ ଆର୍ ଲୋକନାଚ ଦର୍ଶକଙ୍କୁ ମନେ ମନକ ଘିନିଥିଲା। ଘୁଡ଼କା ଢାପ୍ ମେତାର ପାରମ୍ପରିକ ନାଚ ଗୀତ୍‌ନେ ମସଗୁଲ ହେଇଥିଲେ ସଭେ। ନୂଆଖାଇ ମେତାର ଗୁଟେ ଭାଇଚାରା ଏକତାର ବାର୍ତ୍ତା ଦେଉଥିବାର ତିହାରକେ ଏନ୍ତା ବଚେଇ ରଖବାରକେ ଚେଷ୍ଟା ଆଗକେ ଭିଲ୍ ଜାରି ରହବା ବୋଲିକରି ଅତିଥିମାନେ କହିଥିଲେ। ପଶ୍ଚିମ ଓଡ଼ିଶାର ଯେନ୍ ଭାଷା ରହିଛେ, ସଂସ୍କୃତି ରହିଛେ, ସାହିତ୍ୟ ରହିଛେ, ତାକେ ଗୋଟେ ଦର୍ଜା ମିଳୁଛେ, ତାକୁ ଗୋଟେ ପ୍ଲାଟଫର୍ମ ମିଳୁଛେ ଶୋକେସ୍ କରବାର୍ ଲାଗି। ଆଉ ଏଟା ସବୁ ଲୋକମାନକେ ଯୁଡ଼ି ହେଇ କରିକି ଗୋଟେ ଭଲ ଗୋଟେ ଯୋଉ ପଶ୍ଚିମ ଓଡ଼ିଶାର ଯୋଉ ଆଇଡେଣ୍ଟିଟି ରହିଛେ, ତାକୁ ମଧ୍ୟ ସେଟା ହାଇଲାଇଟ୍ କରବାକେ ଗୋଟେ ଚାନ୍ସ ମିଳୁଛେ। ତାହେଲେ ଏ ପ୍ରକାର କାର୍ଯ୍ୟକ୍ରମ ଆଗାମୀ ଦିନରେ ବି ହବା କଥା, ଆଉ ଆଗାମୀ ଦିନରେ ଆହୁରି ବଡ଼ ଇଏରେ ହବା କଥା, ସେଟା ମଧ୍ୟ ଆମେ ଆଶା ରଖୁଛେ। ଆଉ ଡେଫିନେଟଲି ସରକାର ତା ଉପରେ ନିର୍ଦ୍ଦିଷ୍ଟ ଯୋଉ ମାନେ ଅଛି ସ୍କିମ୍‌ରେ ସେଟା ମଧ୍ୟ କରି ଚାଲିବେ। ଦେଖନ୍ତୁ, ନୂଆଖାଇ ଆମର ପଶ୍ଚିମ ଓଡ଼ିଶାରେ ଗୋଟେ ପର୍ବ ପରିଚୟର କଥା। और ଆଜି ନୂଆଖାଇ ଭେଟଘାଟ ଡିଷ୍ଟ୍ରିକ୍ଟ ଆଡମିନିଷ୍ଟ୍ରେସନ ତରଫରୁ କରାଯାଇଛି। ଆଉ ସବୁନୁ ବଡ଼ କଥା ହେଲା, ଆଜି କଲାକାରମାନେ ବହୁତ ଦିନ ପରେ ଯେନ୍ ମଞ୍ଚ ପାଉଛନ୍, ସେମାନେ ବହୁତ ଉତ୍ସାହିତ ଅଛନ୍। ଆଉ ସେମାନଙ୍କର ଗୋଟେ ଇମୋସନାଲ ବଣ୍ଡିଂ ଥିସି ମଞ୍ଚ ସହିତ। ଯେତେବେଳେ ମଞ୍ଚରେ କାର୍ଯ୍ୟକ୍ରମ ବନ୍ଦ ହେଇଯାଏସି, କଲାକାରମାନଙ୍କୁ ସେଟା ବହୁତ ଆଘାତ ଲାଗିଥିସି। ତେଣୁକରି ମୁଇଁ ଖୁସି ଅଛେ ଯେ ଆମର କଲାକାରମାନେ ଖୁସି ଅଛନ୍ ଏବଂ ଏଥରକ ଓଟିଡିସି ତରଫରୁ ମଧ୍ୟ ଆମେ ନୂଆଖାଇ ଭେଟଘାଟର କାର୍ଯ୍ୟକ୍ରମ କରିଥିଲୁ। ଫିର୍ ଦିନ ସମୟ ସରିଛେ, ଆଜି ଲାଗି ଇନ ରଖମା। ଜୁହାର।